ຄລິບນີ້ເຮົາມາຝຶກຫາຈຸດຍອດ, ຈຸດໂຟກັສ, ເສັ້ນໄດເຣັກຕິກ, ຄວາມຍາວລາວຕັດເຣັກຕັມຈາກສະມະການພາຣາໂບລາທີ່ໂຈດກຳນົດ. ຂັ້ນແລກເຮົາມາຈັດຮູບສະມະການກ່ອນ. ໄດ້ 2y ກຳລັງສອງເທົ່າກັບລົບ 9x ບວກ 6. ຈາກນັ້ນເອົາ 2 ໄປຫານ ຈະໄດ້ເປັນ y ກຳລັງສອງເທົ່າກັບລົບ 9 ສ່ວນ 2x ບວກ 6. ດ້ານຂວາດຶງລົບ 9 ສ່ວນ 2 ອອກ ຈະໄດ້ເປັນລົບ 9 ສ່ວນ 2 ຄູນກັບ x ລົບ 4 ສ່ວນ 3. ເມື່ອທຽບກັບສະມະການມາດຕະຖານ ພົບວ່າ 4c ເທົ່າກັບລົບ 9 ສ່ວນ 2 ເພາະສະນັ້ນຍ້າຍຂ້າງຈະໄດ້ c ເທົ່າກັບລົບ 9 ສ່ວນ 8. ນອກຈາກນັ້ນເມື່ອຈັດຮູບແລ້ວຈະພົບວ່າຈຸດຍອດ ຫຼື VHK ຢູ່ທີ່ຈຸດ 4 ສ່ວນ 3 0. ຂໍ້ນີ້ມີ x ກຳລັງ 1 ເພາະສະນັ້ນຖ້າເຮົາບວກ c ທີ່ຈຸດ H ເຮົາຈະໄດ້ຈຸດໂຟກັສເປັນ 5 ສ່ວນ 24 0. ແຕ່ຖ້າເຮົາລົບ c ທີ່ຈຸດ H ເຮົາຈະໄດ້ສະມະການໄດເຣັກຕິກເປັນ x ເທົ່າກັບ 59 ສ່ວນ 24. ຄວາມຍາວລາວຕັດເຣັກຕັມເທົ່າກັບ f 4c ເທົ່າກັບ 9 ສ່ວນ 2. ໃນສະມະການມີ y ກຳລັງສອງ ເພາະສະນັ້ນແກນສົມມາດຄື y ເທົ່າກັບ k ເທົ່າກັບ 0 ຫຼືເປັນແກນ x. ຖັດມາວາດກຣາຟຂອງພາຣາໂບລານີ້. ໃນສະມະການມີ y ກຳລັງສອງ ແລະ c ຕິດລົບ ເພາະສະນັ້ນຈະເປັນພາຣາໂບລາຕະແຄງເປີດທາງດ້ານຊ້າຍ. ຈຸດຍອດຄື 4 ສ່ວນ 3 0 ຢູ່ບົນແກນ x. ຈຸດໂຟກັສຢູ່ທີ່ 5 ສ່ວນ 24 0 ມີ x ເທົ່າກັບ 59 ສ່ວນ 24 ເປັນເສັ້ນໄດເຣັກຕິກ. ໂຈດຂໍ້ຖັດໄປຈະໃຫ້ເງື່ອນໄຂຂອງພາຣາໂບລາມາ ແລ້ວໃຫ້ເຮົາຫາສະມະການຂອງພາຣາໂບລານະຄັບ. ລອງຝຶກທຳມາກ່ອນ ດຽວສະເຫຼີຍຄລິບໜ້າ.